တယ်ဒါဆိုရင်အောက်ဆင်းမယ်သတံဘာကဘုံနဲ့ပဂတိဘုံဆိုတာက65မှာမေးဘူးတယ်အဲ့တော့အဲ့ဒီမှာဇန်4ပါးကိုပဲကောက်ရတယ်ဇန်4ပါးမှာသတံဘာရဘုံဆိုတာဘာကိုပြောတယ်လဲလို့ပြောရင်ဘယ်ဇန်တွေကိုကောက်ရလဲသတံဘာရဆိုတာကအဆောက်အအုံကြီးတွေနဲ့ဖြစ်နေတာဟုတ်ပြီနော်ဒါဆိုရင်ဘုသူ့ရဲ့အဆောက်အအုံလဲဆိုရင်ပဂတိဘုံရဲ့အဆောက်အအုံဆိုတာပဂတိဘုံကိုအရင်မှတ်လိုက်ပေါ့ဇန်၄ပါးမှာပဂတိဘုံဆိုတာအရင်းခံအကြောင်းအရင်းခံအကြောင်းလို့ပြောရင်လဲစာကျက်တာမလွယ်အောင်ပြောဦးမယ်ဓမ္မမိတ်ဆွေများအခုကတကိုးဖြန့်စင်းတဲ့အဋ္ဌိဖြစ်ဖို့သင်နေတာလေအဋ္ဌိတကိုးဖြစ်ဖို့ဆိုရင်ဘယ်ဇန်သည်ပါဒကဇန်ဝင်စားရတာသရုတ်ထဇန်ဒါဆိုရင်သရုတ်ထဇန်မရဘဲနဲ့အဋ္ဌိတကိုးမဖြစ်နိုင်တဲ့အတွက်ကြောင့်ပဒုတစဝေသရုတ်ထဇန်သည်အဋ္ဌိတကိုဝေစားခြင်းရဲ့အရေးခံအကြောင်းဖြစ်လို့ပဂတိဘုံဟုတ်ရဲ့လားဒါဆိုရင်အဲ့ဒီသရုတ်ထဇန်ရဖို့ဘာရခဲ့ရတတိယဇန်ရခဲ့ရမှာတတိယဇန်ရဖို့ဒုတိယဇန်ရဖို့ဒါဆိုရင်သရုတ်ထဇန်ရဲ့သတ္တံပါရအဆောက်အုံကြီးဖြစ်တဲ့ဘုံကိုပြောပါဆိုရင်ပဒုတဘုံပေါ့စမပါဘူးလေပဂတိဘုံရဲ့အကြောင်းအဆောက်အုံဖြစ်တဲ့အတွက်ပထမဇန်ဒုတိယဇန်တတိယဇန်ကိုသတ္တံပါရဘုံလို့သုံးပြီးတော့ဟုတ်ပြီနော်သရုတ်ထဇန်ကိုဘာလို့သုံးလဲပဂတိဘုံလို့သုံးပါတယ်ဆိုရပြီပေါ့ဟုတ်ပြီနော်ဒါဆိုရင်အဲ့ဒီမှာဇန်၄ပါးတို့တွင်ရှေးဇန်၃ပါးတို့သည်တကိုးရှင်သည်ဘာကြောင့်လဲပီတိပြည့်နှံ့ခြင်းဖြင့်ဒုက္ခဤပြည့်နှံ့ခြင်းဖြင့အဲ့ဒီနေရာလေးကိုကျွန်မပြောခဲ့ဘူးတယ်တော်ကြဒါလေးကိုဆွဲထုတ်မေးလို့ရနေတယ်နော်ဒါဆိုရင်တကိုးဖန်ဆင်းဖို့ဆိုရင်သူဒီဟာလားသရုတ်ထဇန်ရမှာတကိုးဖန်ဆင်းနိုင်တယ်လေသရုတ်ထဇန်မှာဘာချမ်းဘာပီတိရှိလဲဘာပီတိမှမရှိဘူးဘာချမ်းသာမှုမှလည်းမရှိတော့သူ့မှာပါနေတာဥပိ္ခကြောင့်ဖြစ်တဲ့ဟာပဲအဒုက္ခမတုခဟုတ်တယ်လားအဒုက္ခမတုခဘုံမဟုတ်လားဒါပေမဲ့အဲ့ဒီလိုတကိုးဖန်ဆင်းတဲ့သူကပေါ်ပါဖို့ရောမလို့လားစံနာဖို့လင်မြန်ဖို့လေလိုနေခဲ့တယ်ဆိုရင်အဲ့ဒီလိုရခဲ့ဖို့ကဘာအထောက်အကူကြီးရှိခဲ့ရမလဲဆိုရင်ပထမဇန်ကိုကြည့်ကြည့်ရင်ပီတိဒုက္ခပါနေပြီသားဟုတ်လားဒုတိယဇန်ကြည့်ရင်လည်းပီတိဒုက္ခပါနေပြီသားဟုတ်လားတတိယဇန်ကြရင်ဒုက္ခပါမနေဘူးလားဒါဆိုရင်ရှေးဇန်၃ပါးတို့သည်တကိုးရှင်သည်ပီတိပြည့်နှံ့ခြင်းကြောင့်ဒုက္ခကြီးပြည့်နှံ့ခြင်းကြောင့်ဆိုရင်အဲ့ဒါပထမဇန်ပီတိပြည့်နှံ့ခြင်းဒုက္ခပြည့်နှံ့ခြင်းဆိုတာပီတိဒုက္ခဘုံဆိုတဲ့ဒုတိယဇန်ဟုတ်လားတခါဒုက္ခပြည့်နှံ့ခြင်းကြောင့်ဆိုတော့ဒါဒီတတိယဇန်မဟုတ်ဘူးလားအဲ့ဒီဟာတွေအကုန်မပါဘူးလားဒါဆိုရင်ရှေးဇန်၃ပါးတို့သည်ပီတိရောဒုက္ခရောဒီနေ့အပြင်ဒုက္ခရောမပါနေဘူးလားရှင်းလားမသိဘူးရှေးဇန်၃ပါးမှာပထမဇန်ဆိုရင်ပီတိနဲ့ဒုက္ခပါတယ်ဒါကြောင့်ပီတိပြည့်နှံ့ခြင်းဒုက္ခဤပြည့်နှံ့ခြင်းကြောင့်သူ့မှာချမ်းသာမရှိဘူးလားအဲ့ဒီချမ်းသာသည်ကာမဂုဏ်ချမ်းသာလားဇန်ချမ်းသာလားပထမဇန်ဝင်စားတဲ့သူချမ်းသာနေဆိုတာကာမဂုဏ်ချမ်းသာမဟုတ်ဘူးဇန်ချမ်းသာဟုတ်လားကာမဂုဏ်အာယုန်နေမှာကြက်စားတာလားကာမဂုဏ်အာယုန်နေကဖဲခွာနေတာလားဖဲခွာနေကြတာဟုတ်ကောဟုတ်ရဲ့လားဒါမြင်နေရမယ်ဒုတိယဇန်ကြရင်သူကပီတိဒုက္ခပဲရှိနေတော့ပီတိရဲ့ပြည့်နှံ့ခြင်းဒုက္ခကြီးပြည့်နှံ့ခြင်းကြောင့်သူ့မှာလဲဇန်ချမ်းသာမရှိဘူးလားတတိယဇန်ကြတော့ပီတိမရှိပေမဲ့ဥပိ္ခာဒုက္ခဖြစ်နေတဲ့ဒုက္ခပြည့်နှံ့ခြင်းရှိမနေဘူးလားအဲ့ဒီအကြောင်းဇန်ချမ်းသာနဲ့ရှင်နေတဲ့အမှတ်တင်ညာတို့၎င်းဟုတ်ကောဟုတ်ရဲ့လားကုချမ်းသာကစိတ်ချမ်းသာလားရုပ်ချမ်းသာလားစိတ်ချမ်းသာရင်စိတ်တာလဟုတာရှိတော့ပဲစေတသိက်ကောမပါဘူးလားပါရင်กายะละหุตาสิทธะละหุตาဆိုတော့ပေါ်ပါခြင်းနဲ့ရှင်နဲ့အမှတ်တင်ညာရှိတော့စိတ်တစားရုပ်ဖြစ်တဲ့ရူပတ္တละหุตาရောဖြစ်မလားဟုတ်လားမြင်ပုံပုံကြည့်ရမယ်ကျွန်တော်တို့စိတ်စေတသိက်ပိုင်းမှာတင်တဲ့စိတ်တละหุตากายะละหุตาสิทธะละหุตาဆိုတာစိတ်စေတသိက်တွေရဲ့လျှင်မြန်ပေါ်ပါခြင်းမဟုတ်ဘူးလားဒါကြောင့်
say say the day chan chit de, say the za yo chit de, lehu dadi yo doma yo ba ma ba. Ba la ro, kana gori le, po ba ma, gongin gu, hien dui ne bian chi le, ya ro ma, mo bu la. Okay la, da cha, ba chi le, po ba chi ne chi ne, a ma ti nya do yao bi to, po le po ba de, po ba. Kaya lehu da, say da lehu da, rupa da lehu da, nunya. Kaya mududa, seja mududa, rupata mududa, tongjeno, amukan. Kaya kaminyada, seja kaminyada, rupata kaminyada. Akoma baula, rao mieni yama. Eri nunya, boba, boba nunya, amukan do go suraga, seja za yojili. Hola, hola, eri seja za yoji chipo yama, seja le boba nunya, amukan na jiaula. Chipo so yin, adi lu say de boba nunya mu kane so ra. Say sin yin ni pe ya ba me. Say chan da bo mo la. Say chan da bo so ra. Bi di dao ji de chan da di. Bi de wi sa ra chao. Ji de chan da te rong bo gong la ma gong la. Ta chao bi di ye bian nan chin chao. Su ka yi bian nan chin chao. Sa che bin ni ra. San chan da ni xin di. Amma di nyari le ya la re. Boba ji ne xin ne. Amma di nyari so di nyan na ku no. Number di di nyaga. Number ni chen naga. Amma di nyari go te yao yue. Arari di se te ye chen da po ba ni nye mu nye kai na tin do au la. Se te te go ma ba au la. Te yao yue so re se ke long di. Kaya ne se ta na ku bio ni bi jo. Po ba nu nye amu kai do go si bi so ye. Rupa riva palabi, pa rupa le se desa, yodi pa mnaula. Lutariyo donsamsa, se uru ahara jau li. Aku pa nere, lehu jaro, mudu jaro, kaminya jaro di, uru jau maho bu. Ahara jau maho bu, se jau. Hala, te yao bido, pa chibi le, bi miao pansin mu, edi du yao pa di, ta chao. Bi miao pansin mu, edi yao ya jin ye. อาจารย์ยิ่งมาเสียงต้องมารู้จักพิบองค์พิบาลูกยังจะลิเทียบอ่ะไหมเราจะมาเลดเอ้กุยเนี่ยเทียบไปทาร์เลยทุกทุกยาวยาวโตจ้าอีโตปรีเย่อาจารย์พิบีเนี่ยพันเซมุตุโกพันเซน่าตุโรจ้าหนอมาหกเดียวตุโรอ่ะปอบาลีเนี่ยนุ่ยเนี่ยมุขันลีลาเลยสิเดเลยเขาเย่ละตุโกพันเซน่าเบจามาพันเซนัยเลยตุโรจ้าเซจามาฮัลโหลเบนจามามาละรูปาตุโรจ้าเซกุดูเบนจะเบน รูปาสรุปท่าเสียงกูดูเป็นจะเป็นเอร้อสรุปท่าเป็นธรรมเสียงดุริยาเสียงดุริยาเสียงเลยเป็นมาเป็นยังไงซะไม่จะเป็นบุจะเป็นไหมอันนี้เป็นธรรมเสียงดุริยาเสียงดุริยาเสียงอาจารย์โน้ดีปรีเย่อาจารย์พี่นี่เลยเอจวัยปีนี้เอาพันเสียงมุดกูอยากจริงอ่ะพี่เดอเอจวัยอันนี้บ่งเอกูสกัดดีบ่งอีอาจารย์อาสาองค์เชลูตันบาระบ่งลูกตัวมาเดอเข้าไปเนาะ เอาสรุปท่าเสียงดีกาปีนี้เอาพันเสียงมุดกูเอดีกูอยากจริงอ่ะยิ่งกันอาจารย์เชลูปกติบ่หูโตมาเลยอันนี้เราเคลียร์หรอไม่มีสิเจเน่เนเน่เลยจานีรู้ปะเข้าไปเนาะอาจารย์จานีรู้เลยจ้ะเนเน่เลยเจียนหุ่ยแหละปีปาจ้าเลบาปาจ้าจ้ารู้อาจารย์เนาะไปดูเออาจารย์เลยเอดีปาจ้าเอดีปาจ้าเลบาดี เลี้ยบาดอปาดาเจ้าสุรสันเดียดีบะสันเดียดีบะบริเอดีบะอาจารย์ไม่รู้อันสามีเว้ยมาปาดาลูกไปเอดีเอปาดาพี่เด็กด้วยสันน่าเสียใจวุ่นวายวิมันดาวก็มามีละเอ้ยภูมิรู้ทารุปาลาบีเขาบีโนอันนี้มาปานีเร่เลี้ยบาดอละจะกูฟังเสียงมุ่ยเลี้ยบาดอพี่อาเจ้าลูกเบี้ยงสันเลี้ยบาวก็ เขาบีโนอันนี้จะเลี้ยวมาแต่บาราบงเนี่ยปกติบงค่อยเขาบีโนปีป่าจ้าเลี้ยวใจตัวจ้ารอเอดีป่าจ้าพี่เด็กด้วยตัวบีจะเลี้ยวมาโยนเนี่ยก็เลี้ยวเลี้ยงจุนเลี้ยวโยนเนี่ยละอะไรใจป่าวก้าวมันเลยแต่น่าเสียดายเรียดาส่วนยังเขาจะมาเลี้ยวตัวพี่อาเจ้าบงลูกด้วยอันนี้เลี้ยดีจะเลี้ยวเขาบีโน เลี้ยบาดอบเจ้าป่าด่าลูกด้วยเนาะเอดีบาเลี้ยบาอะไรไม่มีจอบีเขาบีเนาะแกอะไรดีตีท้าบูบาเบเนาะตัวเราจะเล่าอันนี้เนี่ย
ก่อนนี้เนี่ยไม่มีตัววิจารณ์ได้ไม่จริงหรอกปีปัจจัยสิบปะฮัลโหลปัจจัยสิบปะลูกพี่เอ๋ยอะไรปัจจัยมามาตัวเนี่ยถ้าตัวเองเอาไปเนาะปัจจัยส่วนยี่จะมาเรื่องบาลูจูอะไรส่วนปัจจัยสุราหมู่ละอะไรสิเอจ้าอะไรสิเอจ้าหัวตัวเองเอ็กซ์จ้าเอ๋ยสันดานเนี่ยสมาธิหัวตัวเองวิริยะเนี่ยสมาธิวิมานตาเนี่ยสมาธิอะไรสิเอจ้าหัวใจลีเว เขาบีโน่บาลูเลยสันดาโอมีบีโรมาเอกกระดาษสันดาอย่างยันหนึ่งลูกวิริยาโอมีบีโรมาซาดีนี่อะไรลูกปงเซนตัวเรื่อยๆอ่ะเต้ใจอาจารย์ปัจจารุบอยปัจจานี่ปัจจารุจ้วยละเช่นละเขาบีโน่บูมีเนี่ยบูมีเนี่ยปัจจาบูมีเนี่ยบ้านเนี่ยจ้วยอะไรมาเลยปงเนี่ยอะไรบูมีเนี่ยคุณอาบีโร่เลยตา ภูมิเนี่ยสันเนี่ยอยู่เบียร์ลำบากกูเลี้ยเลี้ยแค่สี่เดือนเลี้ยจะมาไม่ใช่เนี่ยสันเนี่ยน่าจะได้กูเลี้ยจีเนาะสันเนี่ยน่าจะได้กูเลี้ยมาจีเลี้ยบาดอพี่อาจารย์บูเลี้ยบาดอาจารย์ปัจจาเลี้ยสิบบาดอปัจจาเต้ใจอาจารย์สักชาวบาดอเอริมาเลี้ยบาดอพี่อาจารย์ภูมิเบียมากว่ากูจูท่าเอริมาตาตันบาลานเนี่ยไปกันดีขวัยอาเจ 听我讲啦，做个辩解呗。比十里八道八家交易，十八道八家在做一起。那么这里八道皮啊，将布米嘛，不给你呢，三八啦，他讲的马地干嘛也被查的，对的啦。马地干嘛本身里八是皮，马苏嘛干的，他们面对五家长，他们马苏已经表变了啦，马苏嘛，起码马地干嘛本里八是。 本身篱笆被拔了，起码编辑了嘛。彭叔啦，篱笆都撇阿将，不都也来？潘师傅这故意，哎，让你追嘛，啥秘密嘛？哎，你老拿来抓一手嘛？他那个过去都定的，他说人彭先生人撇阿将，好比喏，八家手人阿将过过来，马地干嘛做人做他？彭先生人撇阿将，八家手人阿将。 八家所以，阿爹是阿张江里的，比人木拉所以，阿爷爷的木拉爷爷家里的干啥的阿张没他们，阿爷阿爷阿张不，他不包了，阿爷爷阿张没，先我先拿么的，阿里妈妈马地干嘛子，本身篱笆家人，他是老太上搞的，好的啦，阿拉比人三八拉包呢，不给你包亏的，马地家里嘛子包多的。 八家篱笆，八家篱笆，来家查八家篱笆，你来查呢？高兴啊！这艾地毛啦，高兴啊！艾地来玩他，他说你那边那个八家篱笆，所以艾地八家篱笆，没人也比了表情啊！我上面问那你这里，奶奶来过几年了的？我姑奶奶妈妈，你们说推着我们三爷娘来的，好比喏，他让徒弟啊，这喏三爷来听你了，比八家。 八家六表演，都个阿爹在阿张皮的阿卓，阿里八家篱笆嘛，他妈的的起来用呗。阿比喏，好个啦，毕业木啦阿年年，十七八啦，阿拉里尼亚里个，没得包山里西门的有啦。他所以，阿拉八家篱笆，八家十八，sorry，八家十八家也阿卓里有表演。三大呢，他妈的，维利亚呢，他妈的。 谁家呢？他妈的，你妈妈，巴里有多啊？没他来，所以三家他妈的呢？不查那，顶卡拉，所以说没他啦，没去那屋啦，去了喏。给，阿里罗他妈没说呢，阿罗他也啥有便宜咯？谁他妈去多？巴里表改来，搞来说没得少的改来呀？阿罗阿里罗来寄来，来多的。 没别少嘛嘞，地下背手机来嘞，不扎十八，不扎十八嘛，三大的马的呢，不扎那顶卡拉的，国在草木啦，好啦，啊不对呀，国在草木机呀嘛嘞，哎，哎的为啥考试你们说下路嘛对外骗你们，啊啦，国在呢，三年那些是股票啦，好比喏。 毛不，三大的马的呢？不然那丁卡拉的，过在吃，马的干嘛鸡？现在给我杀了我们鸡不？
Tapi apa ada lah? Sana demari ni, oh, ini bermakna sekarang itu belum masih hujan. Kau sendiri cak, mana ni? Hala, sana na sistem ni kau, amici sah, oh, cakap lo dorop cipi. Hei, pergi bawa, oh, abai dia mian kau. Tobi tobi, awak macam ni, sana na kau sendiri mah kaji, sana demari hudi. Ari ni alibi kuah, ari itu berdasi pada ka bau meja ralai tu, sana demari umir. Berdana dengkara sura berdasi pada ya, hola, hola, betul ya le, pada leba ya, hola, hola, okay lah, dah soye, pada leba ma, cuma macam ni, ari pada leba ma, sana nanti yang nasi, masuk sah, masuk sah, masuk sah dia yang nasi ma. Sanda Samadhi, tui lah. Biye, padui le, Bajana Tinkara. How we know? Guna ka Bajashipa ka Sanda Samadhi Adwe no. Biye, Viriya Samadhi Adwe no. Seita Samadhi Adwe no. Vimanda Samadhi Adwe no. Aku diwe ka Paja Leva ma Sanda Lungedo Samadhi. Hala, Diniya ma. Tui de no. Sana lungkai do tamadhi, jinswa atomu tinkharane jesongdo, edhi bhagu pwase yi. Eri ma, sana tamadhi ma, sana lungkai re tamadhi, sana le, sana seita, priya vimanta. Eri annau ma, pali dwe pali, jinswa atomu tinkhara sa, bhajana tinkhara li. Samyena diyane se, dwe de la, piye, eraka nabajilu dhuta viro, viriya, lungkai do tamadhi, eri ma le baba ma le. Yinswa atomu tinkhara. Hola, ari ma le, Viriya tamadhi, Bajana tinkhara. Piye, Seita tamadhi, Bajana tinkhara. Vimanta tamadhi. Anna soin, Eta di, Kozane, Chao ma medwara soro. Jamaro di ma yera ma ni le po, Apo te ya ma. Hobi no? Sobo pao da la? Madika, madika ubiyo ni la. Madika ma, Badaashi ba, tui la. Badaashi ba ye bhima. Sana tamadhi ne. Badaana tinkhara o. Mya le tobi ro. Bada beko mya to la. Shene no. Arama nimo su shara jyo ni le. Palo le so jyo nai ne. Bada ma le sana tamadhi uriya tamadhi lo. Dwe dwe ni ro. Ma nai ne. No. Naruku. Samarua badaashi ba ma. Shisa go ye. Go ze ye. Go ze le ye. Hobi no. Ke. Rally, tomorrow, Jimmy.